ମାନେ ବନ୍ଦାଣେ ମିଶା ଡାଇରେକ୍ଟ ଡାଇରେକ୍ଟ ହେଇଗଲା ଯେ। ଅଲ ବସବିର। ଇଏ ଦେ, ମକେ ରିସା ନ କରା। ଏ ମାଛି ମନ ମିଶା ମକେ ପଚ ପଚ ଏକା। ମୁଇଁ ଏକା ବାରି ବାସନା ଦେବି ଅଛି, ଆର୍ ଲୋକ ମନ ବାସନା ନ ଦେବ। ମୁଇଁ ଏକା ବାସନା ଦେବି ଅଛି କେରେ, ମୋର ପଚ ପଚ ମାରବି। ଏ ଦେ, ଗୋଟେ ଲାତ ମାରବି। ଏ ଦେ। ଏ ଦେ, ଗୋଟେ ଲାତ ମାରବି। ରିସା ନ କରା। ମୋର ମାର ନା। ସାଟା ପଟା ରିସା ଲୋକ ନାଇଁ ମୁଇଁ। ଏ ବୁଆ। ଓଏ ରେ। ମୁଇଁ ମଛିକା ଦେବି କି? ମଛିକା ତ ନାଇଁ ରେ। ତୁଇ ଲୋକ ଦେଖତେ ରା, ମୁଇଁ ବସ। ଦେଖତେ ରହିଲି ନି। ଆୟ। ଏବାଟ ଲୋକ ନାଇଁ, କେନ୍ଦୁ ବୁଟା ତଲିଆ ବସବି। ଛି, ଦେଖାନି, ଛି, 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 କାଇ ଲାଜର କଥା। ଏ ଭଞ୍ଜା ଟୁରାକାର ଜାଗା ନା ମିଲା, ଏ ମଦା ଟାଣ୍ଡି ଆଇକରି ବନ୍ଦାରେ ବସି ଆଛେ। ବସ ବୁଢ଼ା ନଇଲେ। ଆୟା। କାଇ ଦେଖଲୁସ୍? ଏ? ଦେଖଲୁସ୍? ଦେଖଲି ପିଲା। ବୁଆ ଜିଲାପି ରାନ୍ଧଲାନି ଦେଖଲୁସ୍? କାଇ ନି କୋ ଜିଲାପି ରାନ୍ଧଲାନି ତୋର ବୁଆ। ଏ ବୁଆ। ବୁଆ। ଆୟା। ଉଠ ବଲ ରେ ପିଲା, ଲୋକ ଦେଖିଲେ କାଇ ଲାଜର କଥା ଏ। ଆୟା। ଲାଜ ନାଇଁ। ଏ ବୁଆ। ଆୟା। ଆୟା। ଦେଖିନି ଆଲେ। ତୋର ଆୟା ଆଇଲା। ଏ ହିନସ୍ତାକ ମିଶା ଲାଜ ଲାଗେ ନାଇଁ। ଏ ବାଉଡ଼ିଆରେ କେନେ ଆଇଲା? ବନ୍ଦାଡ଼ ବସବାଟା ପାଲା ଆଇଲା। ଦେଖିନି, ଦେଖିନି, ଛି, ମାଇଜେ ଲାଜ ସରମ ଇଜ୍ଜତ ମହତ କେ ବୁଡ଼ାଇ ଦେଲା ଏ ଭଞ୍ଜା ଟୁରା। ଘରେ ତ ଲେଟ୍ରିନ୍ ଆଛେ, ତୋର ଆଖି ଫୁଟଲା ରେ ଲାଟା ମୁଣ୍ଡା। ମୋର ବନ୍ଦାଡ଼ ବଡ଼େ ସୁନ୍ଦର କାଇନୁ ଖୋଜକେ ଆଇଲା ଆଛେ। ଏ ରେ, ତେଲ ଶାଗ ଖାଇଲା ଆଛେ ବୋଲେ ମୋର ବନ୍ଦାଡ଼ କେ ନେବୁ ସାରି ଖତ ଗାଧେ ପକାଇ ବୁସ୍ କେନ୍ତି। ଏ? ଏ? କେନେ ବନ୍ଦାଡ଼ କେ ଖୋଜକେ ଆଇଲୁସ୍ କହ ତ? ଖାଇଲିସ୍ କାଇ ଚିକେନ ଆଇଗୁନ ମାଣ୍ଡି ଖୁଟା ଦେଇକରି। ଆରେ ଏତେ ହାଗି ମୁତି ହେଇକେ ଆଇଲା। ଏତେକ ଜିନିଷ, ଏତେକ ଜିନିଷ ଲାଗ। ଇତି କାଇଟା ଆଛେ ରେ? ଇତି କେ ମୂଷା ଅଲବା ବିଲେଇ ବୋଲେ ଭାବଲୁସ୍ କେନ୍ତା? ଅମଲି ଆରେ ଅମଲି। ଇତି ଆରେ ବିଲତାନେ ଆରେ କୋଣସି ଆଛେ ବକୁଆ ନয়। ସିଟା ର ରେ, ଇତି ତାନେ। ପିଲା ଜନମଲା ଦିନ ଲେ ଇଚି ବିଲକିଆ କାତାକେ ଆଖି ଆଛେ, ଆରେ ଅଲଗା। ସେଟା କାଇଟା ଲେଖଲିଆ? କୋନଟା? ତୋର ପେଟେ ଦେଖି ଦେଖ। ଏଟା ମୁଇଁ ନାଇଁ, ଏ ଦେ, ତୋର ପିଲା। କାଇଟା ପିଲା? ତୋର ପିଲା ଲେଖଲା ଆଛେ। ଓ ଆଇ। ଓ ଆଇ। ଓ ଆଇ ଲେଖତେ ରେ ବୁଆ। ବର କାନା କା, ଆତା ନା ମିଲଲା ହୋ। ଆତା ନା ମିଲେ ତୋର ମାମା ଲଗେ ଯାଇ। ଇତି ଆର୍ ଦେଖନେ ମୁଇଁ ଖରାର ବେଲେ ଆମ୍ ଗଛ ତଲେ ଶୋଇଲା ବେଲେ ଆସଲା ଆର୍ ଇତି ଲେଖଲାନି। ପେଟେ ତକ ଏକ ଜାଗା ଧରଲା ରେ। ଏଇ, ଟେଣ୍ଟକା। ତମେ ଇତାନେ କାଇ କରବାସ୍? କୁକୁଡ଼ା ଗାଲି ଯାଇରଲସ୍ କେନ୍ତା? ଏ? କୁକୁଡ଼ା ଗାଲି ଯାଇରଲସ୍ କେନ୍ତା? କୁକୁଡ଼ା ଗାଲି ଯାଇ ରହି ରେ। ଦେଖିନି ହେଲେ ମୁଇଁ ସାଟା ପାଟା ହରବର ଲଗାଇଲି ନି କି? ତୁଇ କେନେ ଉଠି ଆଇଲୁସ୍ ବନ୍ଦାଡ଼ ବସବା ବାଟେ? ବନ୍ଦାଡ଼ ବସବା ବାଟେ ମୁଇଁ କେନ୍ତା ହରବର ଲଗାନି? ନିଜର ମାଇଝି ବୋଲି କରି ସିନା, ଅଲଗା ମାଇଝି ହେଲେ କେତେକ ଲାଜ ମକେ। ସେଟା ତ ନ ଭାବିସ୍, ଘରେ ତ ଲେଟ୍ରିନ୍ ଆଛେ। ତୁଇ ବସି ରହୁସ୍ କା ଲେଟ୍ରିନ୍? ମୁଇଁ ବସି ରଲି। ହେଁ? ଦେଖିନି ଆଲେ। ମନୁଷ ପଚ ପଚା କେଦି ବୁଲାଇ ତୋର ଅବସ୍ଥା। କେ ମିଶା ବଡ଼ ନାକରାଟା ରେ। ଆର୍ କେନ୍ତା କରବି, ଗୋଟେ ଖବର କହିବା କାଜେ ଆସି ରଲି। ଖବର କାଏ ଖବର କହିବୁସ୍? ଏ? ହେଁ? କାଇ ସେ? ବିବାହଘର ଯିବାରେ ମାନେ। ଆୟା। ହଁ। କାଇଟା? ବିବାହଘରେ? ବିବାହଘରେ ପିଲା। ବିବାହଘରେ? ହଁ। ମୋର ଆଇଲା। ଏ ଆୟା! ଓଏ! ବୁଆ ମାରଲା! ଏ? ବୁଆ ମାରଲା! ଆରେ ଗୋତ। କାଇ କିନି ରେ? ପିଲାକେ କେଡ଼କେ ଚାଲ ଦେଖି ନା ସାଏ, ବସ ବୁଢ଼ା ନାଇଲେ। ନୁଆ ରେ, ପିଲା ଭୁକେଲା ଖୁଆ। ଖାଇସି ବେ ବିବା ଘରେ ଗଲେ। ବୋଲେ କୁହା। ବିବା ଘରେ ଗଲେ ଖାଇସି ବେ। ବିବା ଘରେ କଥା ଶୁନି ଦେଇକରି ନାଇଁ ନି, ଡଗାଇବା କାଛେ ଆକା। ଏନ୍ତି, ଏଟା କାଏଟା ଡଗାଇଲୁ ସିନି ରେ? ଏତେ ମୋର ଲୁଙ୍ଗି ଖୁସଲି ଗଲା। ମୋର ଡଗା ନି ବୋଲେ ଲୁଙ୍ଗି ଖୁସଲି ଯାଏସେ। ମୋର ମାର, ଆମେ ସିନା ବିବା ଘରେ ଡଗାଇବୁ। ଏ? କାର ଘର ବିବା ରେ? ଏ? କାର ଘର ବିବା? ଏ, କାଇ ନା, କାଇ ସେ ଘରେ? କାଇ ସେ ଘରେ? ଆମେ କାଇ ସେ ଘରେ ନ ଯାଉ। ସେତି ଆମେ ନ ଯାଉ। କାଇ ସେ ଘର ବୋଲେ ଆମେ ନ ଯାଉ। ନୁଆଇ। ଏଇ ତପନ ମହାନ୍ତି ଘରେ। ତପନ ମହାନ୍ତି ଘରେ? ହଏ। କେ ବିବା ଆଏସି? ତାର ପିଲା। ତାର ପିଲା? ହଏ, ଏଇ ବାୟାପରାଟା ଅଛି କି ନାଇଁ? ବାୟାପରା ପିଲା? ହଏ। ଏ ବାୟାପରା ପିଲାକେ କେ ବିବା ହେବା ରେ? କଣ୍ଟକି ମନକର ସି କୋନ୍ ମାନେ ମିଶା ତାକେ ବେଟି ଦେସି। ତୁଇ ଗୋଟେ ବାଡ଼ି ପରାଟା ରେ। ନୁଆଇ। ସେ ବାୟା ବିବା ନ ହେ। ସିଙ୍ଗାନ ଫଚ ନାଇଁ ରେ, ଆରଲା କର ନାଇଁ। ଆଜି ସବ ଲାଇବାନ ସାବୁ ମାରଲି ଅଛି ମୁଇଁ ହାରି। ଆ ତୋର ଆୟାର ତାନେ ପଚ। ନୁଆଇ, ସେ ବାୟା ବିବା ନ ହେ। କେ ବିବା ଆଏସି ମୁଇଁ? ନାଇଁ। କେ ତ ବିବା ଆଏସି? ଏ ଦି ତେନ୍ତଲି କୁଟି ବାଟର ପିଲା ଗୋ ଡାକଲା ଅଛ, ଭୋଡ଼ା ଥାନେ। ମୁଇଁ ବିବା ହେବି। ମୁଇଁ ହେବି ବୁଆ। ତୋକେ ବିବା ହେବେ କର। ମାର ନେବି ଓ। ତୁଇ ହେବି। ତୋକେ କଣ୍ଟକି ମନ କରସି ବେ, ହାତେ ଗୋଡ଼େ ସିଙ୍ଗାନ ଫଚିଆ ଦିନ ଯାଏ। କଥା, ଇ ତେନ୍ତଲି କୁଟି ବାଟର ପିଲା ଗୋ ଭୋଡ଼ା ଥାନେ ଡାକଲା ଅଛ। ଆରେ ପିଲା। ଏ, ବୁଆ। ଓଏ। ମାଲା ନ ଦେ। ତୋରା ୟାଗିଓ। I love you. କୋନ୍ ନାଇଁ ରେ? ଆଇ ବୋଲବା ଲୋକେ ମିଶା I love you କହିସି। ତୋର ଆଇ ଲାଗସି ସେଟା। I love you. ଆମର ସାନ ମା ଆଏ ସେଟା।